तब गोटे झीर कथा बुझी पारिबनी कि तब मो कथा बुझी पारिबनी कि मां तबे सही दिन तो पिता सब रक्षा पाई गले रक्षा आज तो तुम मार मार सच तू मते चिन्हे हो कौन देखुच्छे कस्तूरी सत कथा क तो गालरे ओठ चिन्ह कलंकिनी केउ पर पुरुष सहित नीति चोरा प्रीति करछो छी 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 तो मुह चाहिए मते घृणा लागुचे घृणा कलंकिनी केउ पर पुरुष सहित नीति चोरा प्रीति करछो छी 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 दीपिका तुम कौन देखुछ मो झ कौन भूल कला तापर तुम हाथ उठौछ तुम एते साहस कौन कहबी स्वामी कौन कहबी माने आपण कहले हबे ना आपण सुनिले ना आपण को पाद तलर माटी खसी जीव स्वामी पाद तलर माटी खसी जीव मो झ कौन भूल कला कहबा को मते लाज मारिछि लाज मारुसी कहले हबो कि लाज मारबो सुनिबा स्वामी हां हां मो गुणवती ना झियर कहानी सुनिबो सुनिबी आई देख ता गालरे ओठ चिन्ह कस्तूरी ना केहू पर पुरुष सहित नीति चोरा प्रीति कर चोरा आपण को विश्वास लागुने ए देख चारि चक्षु मिलन चारि बाहु हाला कर आपण को विश्वास लागुने अरे मां कस्तूरी तुम जहा कहूची तुम सत ना मिछ रे मां बापा तबे वो कथा बुझी बना बापा जब वो छोटे दिले बापा वो मावते छड़ी के सारा भरी के चली गले अल्लाह है छिंटे आइछ मरी जा जे बेटे वो बड़ैली बापा तबे मते एडे टेडे करी छ बापा हमरे मते सादा कहि बसी के छ बापा वो सब सत कथा कहबी बापा हां हां सब सत कथा कहि दे रे मां केते तबे वो कथा बुझी बना बापा कस्तूरी यार छोड़ काहे को गपुचो सत को सत कहि जा मामा तो सत कहबी बापा अरे मां तबे वो कथा बुझी बना बापा अरे मां कहिले हेबो ना बुझीबू हां बापा गोटे पुआ को भला पाए बापा गोटे पुआ को भला पाऊ कौन सुनुची सुनिला तो मो पर चिड़ी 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 होथला सुनिला बे कौन सुनुची गुणवती झियर तुमरा मान सम्मान को माटी रे मिसे देलु छी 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 हां स्वामी मते घृणा लागे मो सही कथा ही कहथि ना बापा कांचीपुर रा मोह छोटे ना गोटे भूले जाछि बापा सत्यजित मर अरे झियर मां मते क्षमा तू करी परे मते के बापा राजा कर झियर मां छी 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 तुमरा मान सम्मान को माटी रे मिसे देलु मो सही कथा कहथि स्वामी देविका स्वामी आज दिन तू को परा पुरुष सहित भेट साक्षात न हो पाए ठीक अछि स्वामी ताको गोटे एमे निर्जन कोठरी रखे बंदी कर मु रखिबी हमरे एमे कहि के कहू जबा मो से पुआ बिना बची पारिबेनी बापा अरे दीपिका मु कौन शुणी से कस्तूरी कहा को प्रेम करुचे प्रेम कि सेनापति ना ना सीता मो घर कथा क्षमा करदेव महाराज
मत क्षमा करदेव महाराज किंतु गोटाए घटना घटीगला बोली मु आपण को पाखक चली आसी महाराज को घटना जानिछ महाराज हाँ हाँ आपण को से बड़ पुआ सुरथ काशी क्षेत्र गला समय रे परी जाय बापा तेरे सुरता सुरता भाई बोली बोली मेरे पापा भाई मुझे कथा नहीं कहती भाई मेरी हंसी में अरे माँ भाई ने किसी हंसी माँ मोको सुरता दुनिया रे नहीं माने मो जीवन लागी की लाभ रे माँ सेनापति तुम कौन कहूच मु सत कथा कहूची महाराज सुरथ हुए दुनिया रे नाही तमे सेमते कोनी सुरथ मोबाइल मेरी आजी में मोबाइल के चिमेनी तमे बीच कहूच ना मु कहे के बेच कथा कहि बिलो आउ जानि छ महाराज आउरी गोटाए कथा चली छ महाराज आपण को से झियो कष्टरे गोटाए पुआ सहित संपर्क करी आपण को मुह को मारी दे जे दीपिका मुझे किसी करीनी महाराज से निज भाई को से मारी दे छे प्रेम संपर्क करे पड़े से निज भाई को से मारी दे छे से प्रेम पागल हो जाय छे ताकू राज्य रु बहिष्कार कर देबा सिखब बाहर ताकू मारो मारे राज्य रु बाहर कर दे महाराज ना कहीं मुझे पूरा पूरा बाहर कर देबो दीपिका मोबाइल को मारी रे बापा वो सादा अरे वाह बापा बापा एतिकी धरिछ ना आपण जातो आपण घरे रखी जाते रे बापा ए गडिए बोला बड़ी जानू है बापा ए गडिए दुष्ट कलांगार जे के वो सही था निज महाराजी को बलात्कार करने को चाहो दिला बापा अभी पहला शुरू बेच कोती बेच कोती जी बापा निज बाबू हे केमिति करिवे ए दीपिका से बेच कथा कहछि बड़ी जानू है बापा कस्तूरी तो मामू सहित तू पापा संपर्क वो करछ सादा करूची बा निज बाबू हे किनो कहोनी बा सेनापति कौन सुनुची अब कौन ए सुनुची तो मामू मामू सहित पापा संपर्क बाबू हे के करछ एमिति से बेच कथा कहछि महाराज वो कथा नहीं बुझिबा को चेष्टा करो मां से मिछ कथा कहछि महाराज
ମୁଁ ନିଜ ମାମୁଁ ଖାଇକି ଏମିତି କୁକର୍ମ ଛି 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 ଛି। ହେଲେ ମୋ ଝିଅ ମହାରାଜ କସ୍ତୁରୀ ମିଛ କହିବ କେବେ ବି ମିଛ କହିବନି କାହିଁକି ନା ତା ନିଜ ଭାଇକୁ ସେ କେମିତି ମାରିପାରିବ ଛାଡ଼ ମହାରାଜ ସେ କଥାକୁ ଛାଡ଼ି ଦିଅ ଯାହା ହେଇଗଲା ହିଁ ମାଙ୍ଗଳ ମାଜା ସତ କଥା କହୁଛି ମହାରାଜ ସେଇ କଥାକୁ ଭୁଲିଯିବ ଭଲ ହବ ଦେଖ ମହାରାଜ ଆପଣଙ୍କ ପୁଅ ତ ମରିଯାଇଛି ହେଲେ ମହାରାଜ ଏ ରାଜ୍ୟର ମଙ୍ଗଳ ପାଇଁ ଆଗକୁ ବିଚାର କରନ୍ତୁ ମହାରାଜ ଆଗକୁ ବିଚାର କରନ୍ତୁ ଏ ରାଜ୍ୟର ମଙ୍ଗଳ ପାଇଁ ହଁ ମହାରାଜ ଆଗକୁ ବିଚାର କରନ୍ତୁ ମାନେ ହଁ ମହାରାଜ ଦେଖ ମହାରାଜ ଆପଣଙ୍କ ପୁଅ ତ ମରିଯାଇଛି ହେଲେ ମହାରାଜ ଏ ରାଜ୍ୟର ଉତ୍ତରାଧିକାରୀ କିଏ ହବ ଏ ରାଜ୍ୟରେ କିଏ ରାଜା ହବ ସେଇ କଥା ବିଚାର କରନ୍ତୁ ମହାରାଜ ହଁ ଏ ରାଜ୍ୟରେ କିଏ ରାଜା ହେବ ହଁ ମହାରାଜ କିଏ ଉତ୍ତରାଧିକାରୀ ହେବ ହଁ ମହାରାଜ ମୋ ପୁଅ ସୁରଥ ଏ ଦୁନିଆରେ ନାହିଁ ବୋଲି ହଁ ମହାରାଜ ମୋର ଉତ୍ତରାଧିକାରୀ ଆଉ କେହି ନାହିଁ ହଁ ମହାରାଜ ମୁଁ ପଚାରୁନି ମହାରାଜ ଏ କଥା ଏ ରାଜ୍ୟର ସମସ୍ତ ପ୍ରଜାବାସୀ ମାନେ କହୁଛନ୍ତି କି ଏ ରାଜ୍ୟରେ ସୁରଥ ମଲା ପରେ ଉତ୍ତରାଧିକାରୀ କିଏ ହବ ରାଜା କିଏ ହବ ରାଜା କିଏ ହେବ ହଁ ମହାରାଜ ମୁଁ ଥିବା ପର୍ଯ୍ୟନ୍ତ ମୁଁ ରହିବି ହଁ ମହାରାଜ ଆଉ ସେ ରାଜ୍ୟ ସିଂହାସନରେ ହଁ ମହାରାଜ ମୋ ଝିଅ କସ୍ତୁରୀ ବସିବ ମହାରାଜ ଆପଣ ଏତେ କଥା କହିଯାଉଛ ମହାରାଜ ନାଇଁ ମହାରାଜ ଆପଣ ସମ୍ପୂର୍ଣ୍ଣ ଭାବରେ ଭୁଲ କଥା କହୁଛ ମହାରାଜ ଦେଖ ମହାରାଜ ସେ ନିଜ ଭାଇକୁ ମାରି ଦେଇଛେ ଆଉ ସେ ପୁଣି ଏ ରାଜ୍ୟ ସିଂହାସନରେ ବସିବ ଭଲ ହବନି ମହାରାଜ ଆପଣଙ୍କୁ ଏ ପ୍ରଜାବାସୀ ଜମାରୁ ଭଲ ବୁଝିବେନି ସେଇଥିପାଇଁ ମହାରାଜ ଆପଣଙ୍କ ଏ ନିଷ୍ପତ୍ତି ମତେ ଜମାରୁ ଭଲ ଲାଗିଲାନି କିନ୍ତୁ ମହାରାଜ ଏ ରାଜ୍ୟର ମଙ୍ଗଳ ପାଇଁ ମୋ ପାଖରେ ଗୋଟାଏ ଜରୁରୀ ଉପାୟ ଅଛି ମହାରାଜ କହୁଛନ୍ତି କଥା ଅଛି ହଁ ମହାରାଜ ଏ ରାଜ୍ୟର ମଙ୍ଗଳ ପାଇଁ ମୋ ପାଖରେ ଗୋଟାଏ ଉପାୟ ଅଛି ମହାରାଜ କହିବି ମହାରାଜ କହିନିଅ ଦେଖ ମହାରାଜ ଆପଣଙ୍କ ବଡ଼ ପୁଅ ସୁରଥ ମରିଯାଇଛି ଆଉ ଆପଣଙ୍କୁ ଦେଖିବାକୁ ଗଲେ ସମ୍ପୂର୍ଣ୍ଣ ଭାବରେ ଚତୁର୍ଥ ଅବସ୍ଥା ଆଉ ଏ ବୃଦ୍ଧ ବୟସରେ ଆପଣ ଜମାରୁ ଶାସନଟା ଆଉ କରିପାରିବେନି ତେଣୁ ମହାରାଜ ମୁଁ କ'ଣ କହୁଥିଲି କି ଆପଣଙ୍କ ମଥାରେ ଶୋଭାବର୍ତ୍ତନ କରୁଥିବା ସେଇ କାଞ୍ଚନ କିରୀଟ ଆଉ ରାଜ ଭିତରେ ଭକ୍ତି ହୋଇ ରହିଥିବା ସମସ୍ତ ଧନ ସମ୍ପତ୍ତି କେବଳ ମୋ ହସ୍ତରେ ସମର୍ପଣ କରି ଅବଶିଷ୍ଟାଙ୍ଗ ସମୟ ଗୃହସ୍ଥ ଜୀବନ ଯାପନ କରନ୍ତୁ ମହାଭାଗ ତୁ ଏକଥା କହିପାରିଲୁ ମହାରାଜ ତତେ ସେଦିନ ଆଶ୍ରୟ ଦେଲି ବୋଲି ମୋ ଉପରେ ଏତେ ଅନ୍ୟ ଅତ୍ୟାଚାର ହେଲେ ମହାରାଜ ଆପଣଙ୍କ ପୁଅ ତ ମରିଯାଇଛି ମୋ ରାଜ୍ୟର ସେନାପତି ଆପଣଙ୍କ ପୁଅ ପରେ ମୁଁ ରାଜା ନ ହେବି ତ କିଏ ରାଜା ହବ ମୋ ପୁଅ ବନିବୁ ନା କାହିଁକି ମୋ ଝିଅ ଥାଉ ଥାଉ କାହାକୁ ମୁଁ ସେ ରାଜ୍ୟ ସିଂହାସନ ଦେବିନି କ'ଣ କହିଲ ସିଂହାସନରେ ମୋ ଝିଅ କସ୍ତୁରୀ ହିଁ କେବେ ବି ବସିବନି କାହିଁକି ଭଲରେ କହୁଛି ସେଇ ରାଜ ମୁକୁଟ ମତେ ଦେଇଦିଅ ନା ଆପେ ବୃଦ୍ଧ ରାଜା ମନେ ରଖ ଏ ରାଜ୍ୟ ସିଂହାସନ ପାଇଁ କେତେ କେତେ ବଡ଼ କୂଟ ଚକ୍ରାନ୍ତ କରିସାରିଛି ମୁଁ ଏ ରାଜ୍ୟ ସିଂହାସନ ପାଇଁ ମୋ ଯୁବତୀ ଭଉଣୀକୁ ତୋ ଭଳି ଜଣେ ବୃଦ୍ଧ ରାଜା ସହିତ ବିବାହ କରିଦେଇଛି ମୁଁ ଆଉ ଗୋଟାଏ କଥା ମନେ ରଖ ଏ ରାଜ୍ୟର ସମ୍ପତ୍ତି ପାଇଁ ତୋରି ସେଇ ବଡ଼ ପୁଅ ସୁରଥକୁ ମାରି ଦେଇଛି ଏ କୁଲାଙ୍ଗାର ମୋ ପୁଅ ସୁରଥକୁ ମାନେ ମୋ ପାଖରେ ଆସି କହୁଛୁ ସୁରଥ ଏ ଦୁନିଆରେ ନାହିଁ ଆପେ ବୃଦ୍ଧ ରାଜା ମୋ ଉପରେ ହାତ ଉଠାଇ ଦେ ଭଲ କଲୁନି କାହିଁକି ନା ମୋ ଭିତରେ ଶୋଇଥିବା ସେଇ ଷଣ୍ଢ ଚାହିଁକି ଯାଇଛି ଆଉ ଯଦି ସେ ଜାଗି ଯାଏ ପ୍ରଳୟ ସୃଷ୍ଟି ହବ କିଏ ପାଣିବ ପାଣି ଡୁବାଇବ ଆଉ ତୋ ଭଳି ମଣିଷକୁ ଏ ଦାରୁଣ ଦଣ୍ଡ ପାଣି ତୋର ପାଇଁ ମାରିବ ଭଲରେ କହୁଛି ସେଇ ରାଜ ମୁକୁଟ ମତେ ଦେଇଦେ ରାଜ ମୁକୁଟ ଅଛି ମୋର ଆପେ ବୃଦ୍ଧ ରାଜା ସେ ରାଜ ମୁକୁଟ ତୋର ଥିଲା କିନ୍ତୁ ଆଜି ମୋହର ହବାକୁ ଯାଉଛି ନା ଦୀପିକା ଭଲରେ କହୁଛି ତମ ଭାଇକୁ ବୁଝାଇ ନିଅ ବୁଝିଯିବି ଆପେ ବୁଢ଼ା ରାଜା ଏବେ ବି ତୁ ବୁଝିପାରିଲୁନି
ए राज्यर संपत्ति पाए मो भौणी मो सहित हातरे हातटा मिसाई देछे दीपिका तुम कौन शुणुछि तमे तम भाई सहित हाथ मिसई दे एत तलक खसी बोली भाभी नथिली तमे कहि थांत तुमको मु हसी खुशी रे राज्य सिंहासन देथिनते हेले तुम शंखा सिंदूर को बाजी लगाई आज तमे मो पर छलना करूछ बाजुला बंद करो गोटे स्त्रीपति जाबार स्नेह माता न थे तुम भली गोटे अयोग्य श्यामे को मो घृणा करे घृणा अबे वृद्ध राजा वृद्ध मध्यरे नाही प्रयोजन भल दशा अच्छे ताहले सही राजा मुकुट कही दे ना नचे कंस साजिबी मो सही द्वापर जुगर कंस जाके राज्य सिंहासन पे निज बाबा उग्रसेन को कारगार बंदी कर रखी किंतु तुम बाबा नुह यही नुह जो जबरदस्त हासिल करी मो काहे जोर जबरदस्त हासिल करिबी हासिल करी मो दीपिका तुम्हें नारी नारी गोटे कलंक हाँ हाँ ए भौरी देविका गोटे कहानी देखो जो कौन राजा देखो जते वस्त्र अच्छे ओ लग्न कर दे आपे वृद्ध राजा सही राजा मुकुट कही दे आपे कही दे
দে তো পাখরে যেতে চোট মন্ত্রিকা আছে সেইটা মতে দে আরে মা ସେ ସୁନା କଣ କିଛି ଦେଇନେବେ ତମ ଆଗରେ ସୁନା ଗହଣାରେ କିଛି ମୂଲ୍ୟ ନାହିଁ ବାପା। ମୁଁ ସବୁ କିଛି ଦେଇଦେବି ବାପା, କିନ୍ତୁ ମୋ ବାପାକୁ ଛାଡ଼ିଦବ ନା। ତମେ ସତ କହୁଛ ନା? ନା ରେ ମା ତୁ ସେମିତି କହନା ରେ ମା। ନା ବାପା ନା, ଏଥର ତ ମୋ ବାବାକୁ ଛାଡ଼ିଦବ ନା। ବାପାକୁ ଛାଡ଼ିଦିଅ। ମା, ଏଥର ମୋ ବାପାକୁ ଛାଡ଼ିଦବ ନା? तो बापा को अबे वृद्ध राजा वो गोटाए दिन गोटाए गरीब ହେଇକି ରହି ଯାଇଥିଲେ ଗୋଟାଏ ଗରୀବ ହେଇକି ରହି ଯାଇଥିଲେ ଭିକ ମାଗିବାର ସମୟ ଥିଲା କିନ୍ତୁ ଆଜି ତୁ ହୋଇଯାଇଛ ଗୋଟାଏ ଚାନ୍ଦର ଭିକାରୀ ରାଜ୍ୟ ରାଜ୍ୟ ଯାଇକି ତ ଭିକ ମାଗିବ ଆଲୋ ଏ ମା ମାଉସୀ मत भिक दियलो मा ठीक ଏହା କହିବ କାହିଁକି ବାଡ଼ଉଛ ମା? ଆମର କଣ ଦୋଷ ଅଛି କି? ଦୀପିକା ବାରେ ମା ବୋଲି ଭାବିନି। ସେ ତ ନିଜ ନୁହେଁ ରେ ସେ ନାଗୁଣୀ। अबे वृद्ध राजा तू ମୋ ଭଉଣୀକୁ କାହାଣୀ କହିବ তোর ভালো তো আছে তাহলে রাজ্য ছাড়ি চালি যা রাজ্য রাজ্য যাইকে ভিক মাগিব তো কিন্তু গোটাଏ କଥା মনে রাখ ଏ ରାଜ୍ୟରେ କେବେ ବି ଭିକ ମାଗିବନି ମା, ଆପଣ ଶୁଣି ପାରୁଛ ନା ମା? ଭଲ ମୁଁ ଶୁଣି ପାରୁଛି କହ କଣ କହିବି କହ ବିନା ଦୋଷରେ ମରଣ ମା, ନିଜେ ଦେଖିଣ ସେ ଘଟଣା। ମା, ବିନା ଦୋଷରେ ମରଣ ମା, ନିଜେ ଦେଖିଣ ସେ ଘଟଣା। ହଲୋ ଗୋଟିଏ ବାପଙ୍କର ଝିଅ ପ୍ରେମ କରିବା କଣ ପୁଣ୍ୟ ବାପର କଣ ପୁଣ୍ୟ ଯାଉ ଶୁଣୁଛୁ ମତେ ଭଲ ପାଇବାଟା ଯଦି ଅଟଇ ବାପା, କାହିଁକି ବଢୁଛି ଏ ସୃଷ୍ଟିର ଚାପ?
করছো ভালো বাইটা পুণ্য না পাপ আসলে চেক করছো আবে বুড়ো রাজা তখন বললো তো চাওছে তাহলে রাজ্য ছাড়ি চালি যা রাজ্য যাইকে ভিক মাগিব কিন্তু আহু থরে তোতে কথা দଉଛି এ রাজ্য রেখে বেবি ভিক মাগিবনি যাবে রাজ্য ছাড়ে চালি যা ए भौणी ভাই ଜାଣିଛୁ ହଁ ସେ ମତେ ସେଇଦିନ କଣ କରିଥିଲା ଜାଣିବୁ କଣ ମତେ ସେ ଚାପୁଡ଼ାର ଚିହ୍ନଟା ଦେଖି ପାରୁଛୁ ହଁ ଭାଇ ସେଇ ଚାପୁଡ଼ାଟା କଣ ହବ ଏବେ ଜାଣିବୁ ଠିକ ଅଛି ଲାଗିଲା ଭଲ ଲାଗିଲା ସେଇଦିନ ମତେ କଣ କରିଥିଲୁ ହାରାମ ଜାଦେ ଭାଇ ଭଉଣୀ ତାକୁ ଏମିତି ଖେଳି ମାରିବା ଯେ ହଁ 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 କେବେ ବାଡ଼ି ଭାଙ୍ଗିବ ନା ଓହୋ ସେ ମରିବନି ସତରେ ହଁ କିନ୍ତୁ ସେ ମରିବନି ବାଡ଼ି ଭାଙ୍ଗିବନି ତାକୁ ତଡ଼ ପାଇ ମାରିବି ମୁଁ ଠିକ ଅଛି ଭାଇ ଠିକ ଅଛି ତାହେଲେ ହଁ ତାକୁ ମାରୁ ରାଜ୍ୟରୁ ବାହାର କରିଦେ ଠିକ ଅଛି ଯେତେ ବି ପାଗଳ କୁକୁର ମାନେ ଅଛନ୍ତି ତା କଞ୍ଚା ମାଂସକୁ କାମୁଡ଼ି ଠିକ ଅଛି ତାକୁ ମାରୁ ରାଜ୍ୟରୁ ବାହାର କରିଦେ মরে সে কোন পড়েছে সে মরিপারিবনে তাকে তোর ভাই মারিবে এ মরে সে মরিবনে সে পানি নেই গিয়া কহুছি পানি নেই গিয়া সে মরিপারিবনে তু তাকে তোর ভাই মারিবে
ସମସ୍ତେ ଚାଲିଯାଅ ଚିନ୍ତା ନ ହେବ ଘର ଏଥର ନିଶ୍ଚିନ୍ତରେ ଶାସନ କରିବେ କାଞ୍ଚିପୁର ରାଜ୍ୟ ଆଜିଠାରୁ ଜୟକାର କରିବାର ଯୋଜନା ଆରମ୍ଭ କରିଦେ ଏ ଦୀପିକା ବର୍ତ୍ତମାନ ମୁଁ ରାଜ୍ୟରେ ରାଜା ହେଇଯାଇଛି ହେଲେ ମୁଖ ଶୁଖାଇ ଠିଆ ହେଇଛୁ କାହିଁକି କିଛି ନାହିଁ ଭାଇ ମତେ ଆଗ କଥାଟା ମନେ ପଡି ଯାଇଛି ଆଗ କଥା ମନେ ପଡିଯାଇଛି କୋଉ କଥା ମନେ ପଡିଯାଇଛି ରାକ୍ଷୀ ପୂର୍ଣ୍ଣିମା ଦିନ କଣ କହିଥିଲେ କି ଭାଇ ଏ ରାଜ୍ୟ ସିଂହାସନ ନିଜ ହାତ ମୁଠାକୁ ଆସିଲେ 2 ଖଣ୍ଡରେ ବିଭକ୍ତ କରିବା କଥା ସେଇଟା ମୋ ମନେ ପଡି ଯାଇଛି କଣ କହିଲୁ ଏ ରାଜ୍ୟ ସିଂହାସନକୁ 2 ଖଣ୍ଡରେ ବିଭାଜିତ କରିଦେବା କଥା ମୁଁ ତତେ କହିଥିଲି କହିନଥିଲା ଭାଇ ହେଲେ ଭଉଣୀ ଦୀପିକା 2 ଖଣ୍ଡରୁ ଗୋଟାଏ ଖଣ୍ଡ ମୋହର ଆଉ ଗୋଟାଏ ଖଣ୍ଡ କାହାର ମୋର କଣ ଓ ଭାଇ ଆଶ୍ଚର୍ଯ୍ୟ ହବାର କୌଣସି ଆବଶ୍ୟକ ନାହିଁ କହିନଥିଲ କଣ ମୁଁ ସେଇଆ କହିଥିଲି କହିଥିଲ ହେଲେ କଣ ମନେ ପକାଅ ମୁଁ ସେଇଦିନ ମଦ ପିଇଥିଲି ଏ ଦୀପିକା ଏ ରାଜ୍ୟରେ ରାଜା ହେବା ପାଇଁ କେତେ କେତେ ବଡ କୂଟ ଚକ୍ରାନ୍ତ କରିଛେ ଏ ରାଜ୍ୟରେ ରାଜା ହେବା ପାଇଁ ସେହି ବୃଦ୍ଧ ରାଜାକୁ ଭିକାରୀ ବେଶରେ ସଜାଇଛେ ମୁଁ এই রাজ্যের রাজা হেবা পায়ে রাজার বড় পুଅକୁ মারিছে ମୁଁ আজ তু মাত্র সেই কূট চক্রান্ତରେ ফসি যাইছিল ভড়ে মনে পকা তু যেতবেলে গোটাଏ ପୁଅର ମା ହେଇପାରିଲୁଣି ଗୋଟାଏ ଝିଅର ମା ହେଇପାରିଲୁଣି ଗୋଟାଏ ସ୍ୱାମୀର ସ୍ତ୍ରୀ ହେଇପାରିଲୁଣି ହେଲେ କେମିତି ବିଶ୍ୱାସ କରିବେ ତୁ ଗୋଟାଏ ଭାଇର ଭଉଣୀ ଭାଇ ତୁ କେମିତି ଏମିତି କହିପାରୁଛୁ ଭାଇ ତୋରି ନିର୍ଦ୍ଦେଶ କ୍ରମରେ ମୁଁ ଅକ୍ଷର ଅକ୍ଷରେ ପାଳନ କରି ଆସିଛେ ଶଙ୍କା ସିନ୍ଦୁରକୁ ମୁଁ ବାଜି ଲଗେଇ ଦେଇଛେ ଆଉ ମୋ ପୁଅ ଝିଅକୁ ଅନ୍ୟ ଅତ୍ୟାଚାର କରି ସାରିଲିଣି ଏ ବାବୁ ସବୁ ସହ୍ୟ କରିପାରିବି ଭାଇ ଗୋଟିଏ କଥା ମୁଁ କେବେ ହେଲେ ସହ୍ୟ କରିପାରିବିନି ଭାଇ ଆଉ କଣ କରୁଛ ଭାଇ ଭଉଣୀର ସମ୍ପର୍କ ତୁଟେଇବା କଥା କହନି ଭାଇ ଦୀପିକା ମୁଁ ତ ତତେ ଥଟ୍ଟା କରୁଥିଲି ଲୋ ଭଉଣୀ ଥଟ୍ଟା କରୁଥିଲି ହଁ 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 ମୁଁ ତ ପୁରା ଡରି ଯାଉଥିଲି ସତରେ ଡରି ଯାଇଥିଲୁ ଆଲେ ଭଉଣୀ ଦୀପିକା ତୁ ତ ଜାଣିଛୁ ଏ ଦୁନିଆରେ ମୋ ଘର ନିଜର ବୋଲି ଆଉ କିଏ ଅଛି କେବଳ ତୁ ଏକା ମୋ ଘର ହେଲେ ଭଉଣୀ ଦୀପିକା ସେଇ ରାକ୍ଷୀ ପୂର୍ଣ୍ଣିମା ଦିନ ମୁଁ ତତେ କଣ କହିଥିଲି ରାକ୍ଷୀ ବାନ୍ଧିଲୁ ତୁ ରଖିବି ମାନ କହିଥିଲି ନା କାହିଁକି ନା ଯେତେବେଳେ ତୁ ମୋ କଥା ମାନିବ ମୋ କଥା ତୁ ମାନିବ ତୋ କଥା ମୁଁ ମାନିବି ମୋ କଥା ତୁ ମାନିବ ତୋ କଥା ମୁଁ ମାନିବି ମୋ କଥା ତୁ ମାନିବ ହେଲେ ଭଉଣୀ ଦୀପିକା ତୋ ଭାଇର ଗୋଟାଏ କଥା ମାନିବ ସତରେ ମାନିବ ସତରେ ମାନିବ ହେ ଦୀପିକା ତୋ ତଣ୍ଟିରେ ଯୋଉ ମଙ୍ଗଳସୂତ୍ର ଅଛି ସେଇଟା ମତେ ଦେଇଦେ ତୋ ହାତରେ ଯୋଉ ଶଙ୍ଖ ଅଛି ସେଇଟା ମତେ ଦେଇଦେ ତୋ ପାଖରେ ଯେତେ ସ୍ୱର୍ଣ୍ଣ ମୁଦ୍ରିକା ଅଛି ସେଇଟା ମତେ ଦେଇଦେ ମୁଁ ଭାଇ ଭଉଣୀର ସମ୍ପର୍କ ଜାଣେ ନା ମତେ ଟଙ୍କା ଦରକାର ଟଙ୍କା କାହିଁକି ନା ଏ ଦୁନିଆରେ ଯାହା ପାଖରେ ଧନ ଅଛି ତାହାର ସବୁ କିଛି ଅଛି ଯାହା ପାଖରେ ଧନ ନାହିଁ ତାହାର କିଛି ନାହିଁ ଭଲରେ କହୁଛେ ସେଇ ମଙ୍ଗଳସୂତ୍ର ଦେଇଦେ ଯେତେବେଳେ ତୁ ସମ୍ପୂର୍ଣ୍ଣ ଭାବରେ ମୁଁ ବୁଝି ସାରିଛି ଏ କାଞ୍ଚିପୁର ମହାରାଣୀ ଦୀପିକା ତୁ ତ ଗୋଟେ ଏ କାଞ୍ଚିପୁର ଅଇଟାଖିଆ କୁକୁର ଆଉ ଶୁଣ ଆଜି ଦିନଠାରୁ ମୁଁ ତତେ ଭାଇ ଭାଇ ବୋଲି ମତେ ଘୃଣା ଲାଗୁଛି ଘୃଣା ଭାଇ ବୋଲି ସମ୍ପର୍କ ମୋ ସାଥେ ତୁଟେଇ ସାରିଛେ ସମ୍ପୂର୍ଣ୍ଣ ଭାବରେ ମୁଁ ବୁଝିପାରୁଛି ତୁ ଗୋଟେ ଅମଣିଷ ତୁ ଗୋଟେ ଶୈତାନ ତୁ ଗୋଟେ କୁଳାଙ୍ଗାର କେ କୋଟି ଅଛ ରେ କୁଳାଙ୍ଗାରକୁ
এই রাজ্যের বহিষ্কার করো। अबे हराम जादे क्या बोले तो जवाब दो जो बोलो तो साचे सही मंगल सूत्र दे दो ए हराम जादे दीदी का दे दो और कोठाय कोथा बनेला तो पाखरे जते चौदह मंत्री का আছে राज्यर रखिके राज्यर बाहर चली যাব না চাপ মারু মারু মারি দেবে আজি মো পাখরে ধন আছে সম্পত্তি আছে সব কিছু আছে ধন বদলরে মো মানে কি আসি পারে বাবা নেই কি আসি পারে तो भली केते केते युवती झील को भौणी मध्य करि पारे मो पाखरे धन सब किछि ओ दुनियार को संपर्क जाने ना आज ये दुनिया समाज कहले कहो सुख सात पर दुख निजर भाई भांगी देला भौणी घरा के बड़ा गोटाए दिन समय रहिला राज्य छाड़ी चली जीवो मारू मारू मारी देवे जीवन को करे हाय हाय जीवन को करे हाय हाय दुनिया को करे वो गुड बाय